ሰላመትና ትብጽሐኩም ትረይ መቅሩብ እንደገኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤርትርያ ዳትሌኮ አኽባር ቀድም ግልኩም። ቀደሙ ላኪን ፈጅር ሰንበት ዓባይ 11 ኦጎስት ዒድ አልአድሓ አልሙባረክ ናይ ሰነት 1404 ህጅርያቱ እብሊ እግል ኩሎም ሙእምኒን ዒድ በኪት ወስዒድ እምብል። አዘ ዲብ አርእስ ለአኽባር። ማህረጃን ኤርትርያ እግል ልግባእ ቱ። ዶር ሸዐብ ዲብ ሕፍዘት ዕጨይ ትጠለብ። ፊራሮ ዐማር ድረሳ ዶር ዐባይ ክምሰል ባ ትሸርሐ። ቅብለት ኮርያ ጀርበ ሚሳይል ሐዲስ ወዴት። ህንድ ወፓኪስታን እግል ልህድአ ሊካት ቀደመት። እት ሚያንማር በቆት ጠቢዐት መደረት ሰብብ። ማህረጃን ኤርትርያ ሰነት 2019 ዓዳት ስሙድ እብ ስሙድ እባ ትብል ስቅራት ምን ዮም 16 እስክ 22 ኦጎስት ዲብ ሐረት ኤክስፖ አስመራ እግል ልግባእ ቱ። ሙፈውድ ዓዳት ወርያደት ሰፊር ዘመደ ተክለ ምስል ኤሪና እታ ወደያ መቃበለት፣ እለ ሐውልየት ወጠን ዐባይ ክል ሰነት ተጃርብ እት ልትረከብ ምና እብ ሸክል መጃገረት ክምሰል ትሰርገል ዮም ዓመትመ ኩሉ አቃሊም ለቦቱ ጽበጥ ወአርዛቅ ዲብ ብዝሔነ ለሀላ ጀላል እግል ለአርኤ ምን መደት ረያም ልዳለ እግሉ ለጸንሐ መዳሊ ዲብ ደንጎበ ሸክሉ ባጽሕ ክምሰል ሀለ ወደሐ። ፍንቲት ጽበጥ እንደ ይገቢእ ፍንቲት አግቡይ ቀደሞት እግል ለሀለ ልትሰአ እንደ ቤላ ሰፊር ዘመደ፣ አቃሊም ለእሉ አርዛቅ ለለአርኤ እት ቃዐት ዕፌ ውርስ ዓዳት ለልትቀደም እቱ ስስዒት ዓዳት፣ መካሪት አብያት ወአምዕላይት መንበሮ ቆምያት ለልትቀደም እቱ ቂሾት፣ ጅግራ ፈን፣ ዕፌ፣ ፍጥር ወሰናዓት ዝበለት ፈናተ ዐፍሽ ለገብእ እቱ ባዛር፣ ዕፌ አሽካል ወረስም፣ በራምጃት በህል፣ ዕፌ ፈርያት መእሰሳት፣ በራምጃት አጀኒት፣ ዕፌ ወዝበ አክትበት ወብዕድ ለከምክም ጽበጥ ዲብ አግቡይ ቀደሞቱ እብ ሸክል ፍንቱይ ክምሰል እግል ልትቀደም ትሸርሐ። እት ወክድ ማህረጃን ዲብ ሃይበት ክዳማት ለልትረቀላ ወድየት መዋሰላት እበ ከስስ ህዬ ሰፊር ዘመደ ዐውል ሕዱድ ክምሰል ሀላ ምኑ ወለዐል እግል ኢልትዘቤ ህዬ መራቀበት እግል ትግባእ ክምሰልቱ እንደ ሐበረ፣ ቀድየት መዋሰላትመ ክማ ልሙድ ምስላ ትከስሶም ጀህት መዓወነት እንደ ገብአት መዳሊት ጋብእ እግለ ክምሰል ሀላ አፍሀመ። ሙፈውድ ዓዳት ወርያደት ኤርትርያ ሰፊር ዘመደ ተክለ ዲብ ደንጎባ፣ ሸዐብ ኤርትርያ ለልትቀደም በራምጃት እብ ዋጅብ ለዘቱ እግል ለአዳውር፣ ክል አምዕል ዲብ ዔማት አክባር ዐድና ለልትቀደም ሐብሬ እግል ልታብዕ ሄኒ ዲባ መናሰበት አትፋቀደ። እት ሙዲርየት ሐጋት ርዝቅ ዕጨይ እብ ዓመት ዕጨይ ገዲም ህዬ እብ ፍንቲት እግል ልትሐፈዝ ወእግል ልግመል ለገብእ ጅህድ እግል ልትዓወት ዶር መጅተማዕ እግል ሊዚድ መትፋቀዲ ትቀደመ። መስኡል መራቀበት ርዝቅ ዕጨይ ወሐይዋናት ከደን ዲባ ሙዲርየት አሰይድ ተክላይ ፍሳሄ ምስል ኤሪና እታ ወደያ መቃበለት፣ እት ድዋራት ዐድ ንሱር ወዲብ አወንጀሊ እታ ገይስ ኸጥ ላሊ ዲብ ጽልመት ለከርብ ሐድ 20 ኩንታል ዕጨይ ጥሉል እንደ ዘክረ፣ መስኡሊን እዳራት ደዋይሕ ወስካን ድዋሮም ምን ከራብ እግል ልዕቀቦ ወሙጅሪሚን ዲብ ቃኑን እግል ልቀድሞ ትላካ። እምበል እሊ እብ ውሒዝ ወወለውል ዲብ እዳረት ደዋይሕ ሐሺሻይ 150፣ ዲብ እዳረት ደዋይሕ ዐድ ዑመር 200፣ ዲብ ባካት ሸበቅ ህዬ 60 ዕጨይ ዐባይ ክምሰል ወድቃ እንደ ሐበረ አሰይድ ተክላይ፣ እሊ ምስለ አዳም ለሰብባ ደማር እንደ ትወሰከ ዲብ ድዋር መሻክል ሰበት ቡ፣ እዳራት ደዋይሕ ዲብ ዐቅቢት ወሕፍዘት ዶረን እግል ልቀድማ ትፋነ። እት ሙዲርየት ሐጋት ብዝሐ ከራብ ዕጨይ ለልትረአ እተን ድዋራት ዐድ አረይ፣ ሸበቅ፣ ዐድ ዑመር፣ ዐድ ንሱር፣ አወንጀሊ ወዐድ ፉካይ ክምሰልተን እንደ ሐበረ ሄኒ፣ እምበል መዓውነት ሸዐብ ለልትዓወት ጸገም ሰበት አለቡ መሻረከት ወፈዛዐት ስካን እህምየት ክምሰል በ ወደሐ። ፊራሮ ዐማር ደረሳ ዲብ ሕፍዘት ማይ ወትርበት ለባቱ ዶር ወዲብ ለመድ ዐመሮት ድዋር ወፍትሕድ ፋኢደት ዐባይ ክምሰል ባ ትሸርሐ። መስኡል በዓል ሰልጠት ዕጨይ ወሐይዋናት ከደን አቅሊም ዐንሰበ ሰይድ ከሰተ ተስፋጽዮን እግል ኤሪና እተ ሀበ ሐብሬ፣ ለፊራሮ ዲብ ረአስለ መካስባ ለብዕድ እታ ደረሳ ፍቲ ወመራዐየት ድዋር ክምሰል ተአሰብቅ ወደሐ። ዲብ ከረን ሐልሐል ዔላ በርዕድ ዐድ ተከሌዛን ለሀለ መራክዝ ሸትል ዲብ ፊራሮ ዶር ዐቢ ክምሰል ቡ እንዴ ሐበረ፣ መጥመጦር ለደረሳ ለወድዋ ወራታት ሸትል ዲብ አብያት ሰከን፣ መዳርስ ወመአሰሳት ሕኩመት ወራታት ሸትል ወገማል እግል ልደቀብ አትፋቀደ። ለደረሳ እተ ሀበዎ ረአይ ለእለ ሰርገለው ወራት ፍገሪታ ክምሰል ልርኡ እንዴ ሸርሐው፣ ዲብ ራዐዮት እሉ ሸትለው ዕጨይ መጅተማዕ ዶሩ እግል ለዐበ ትፋነው። ዲብ አቅሊም ዐንሰበ ዝያድ 80,000 ደረሳይ ካልኣይት ደረጀት ዲብ ስዕ ሙዴርየት እንዴ ትፈረረው ለልትሐመድ ወራታት ሕፍዘት ማይ ወትርበት ክም ሰርገለው ምን ፈርዕ ውዛረት ተዕሊም ለትረከበት ሐብሬ ተአፍህም። ፖሊስ ትራፊክ አቅሊም ጋሽ ባርካ፣ ዲብ አቅሊም እግል ለሸቁ ሰዋጌን አተቡሳት፣ ሐፍላት ወተካሲ ዲብ ቃኑን ትራፊክ ወመራቀበት ብቆት ለረከዘት መሓደረት ዲብ ዮም 8 ኦጎስት እት መዲነት ባርንቱ ሀባ። ሀደፍ ለመሓደረት መትነፈዐት ጽርግያ እብ ዓመት ሰዋጌን ሄነ እብ ፍንቲት ደረጀት ፈዛዐቶም እንዴ ዐበው እብ ቀዋኒን ትራፊክ እግል ልትመለኮ እታ ክምሰልሁመ ምን ጀራይም ወዐገብ እግል ልትደገጎ ክምሰልቱ ቃይድ ፖሊስ ትራፊክ አቅሊም ጋሽ ባርካ ሜጀር ሀብተ ገብሩ አፍሀመ። ለበዝሕ ጅንስ ብቆት ትራፊክ እብ ሰበብ ኢሐሸሙት ቃኑን ለትመጽእ እታ እንዴ ቤለ ሜጀር ሀብተ፣ ለልሙድ አስባብ ብቆት ዲብ አቅሊም፣ ኸምረት፣ ሸፋገት፣ ኢዐቂብ መሳፈት፣ ሀመለ፣ ኢህዩብ አውለውየት ወምቅያስ ወለዐል ጽዒን ክምሰልቱ እንዴ ሐበረ፣ ኩሎም ሰዋጌን ወሰብ መካይን ቃኑን እግል ለሐሽሞ አትፋቀደ። እብ ደረጀት አቅሊም ዲብ ካልኣይት ርቡዕ ሰነት 2019 ለሳደፈት ብቆት እባ ከስስ እተ ሀበዩ ተውድሕ ሜጀር ሀብተ፣ እብ ዓመት 2537 ኪደት ቃኑን ትራፊክ እብ መካይን፣ እብ ዐጀላት ወዐረብያት ክምሰል ሰጀላ፣ ወእባ ሰፈያ 67 ብቆት አርበዕ ነፈር ክምሰል ሞተው ሄን ሸርሐ። እት ደንጎባ መሽተርከት ዲብ ሸዋርዕ ለልዘበ ሓጃት ሰበብ ብቆት ትራፊክ ገብእ ሰበት ሀላ፣ ለልትወርከ እቡ አግቡይ እግል ልትባሰር፣ ዲብ አግደ ክጡጥ መሻክል ሰብብ ለሀለ ዕጨይ እግል ልትባተክ፣ ለከርበ አሻይር ትራፊክ እግል ልስነ ወአግቡይ አትሳናይ እግል ልግበእ እግሉ ለልብል ፊናታት ቀደመው። እት አቅሊም ግብለት ሙዴርያት ማይ ምነ ወእምነ ሐይሊ መደት ክልኦት ወርሕ ተዋብ ንህብ ወደወርህ ለደርሰው አርበዓ ዓኢለት ለረፍዖ መዋጥኒን ዲብ ዮም 4 ወ6 ኦጎስት ደሐረው። ዲባ አካናቶም እታ ገብአት ዐደት መድሐራት ለ31 አንሳት ወስዕ ውላድ ለከስበው ምህነት እታ እግል ለአድምኖ ለትነዘመ ታእሂል ክምሰል ዐለ ትሸርሐ። ወካይላ ደሐረው ዲባ ቀደመዋ ከሊመት ለታእሂል ክፋል ናይላ ዲብ ሸባብ ገብእ ለህሌት ክስአት ረአስ ማል ክምሰልተ ሰበት ልፍህሞ፣ ርሖም ወድዋሮም እግል ልጠውሮ ወመሰል ሰኔት እግል ልግብኦ ክምሰል ከድሞ አከደው። ሙደራእ ለሙዴርያት እብ ጀህቶም ለደርሰው ለከስበው ምህናት ዲብ መናበረቶም ተቅይር ለመጽእ ሰበት ቱ፣ ሰዳይት እዳራት ክምሰል ኢትትፈንተዮም አከደው እግሎም። እት ዮም 4 ኦጎስት ዲብ መዲነት ከረን ወድዋራ ለዘልመት ዝላም ድቅብት ለሰበበቱ ወሓይዝ ዐነድር ማይ ሲቶ ክምሰል ነስአ ወዐወሊ ክምሰል ዳፈና ተሐበረ። መመቅርሓይ ሸቅል ክደማት ማይ መዲነት ከረን ሻብ አብርሀ ግርማጼን እግል ኤሪና እተ ሀበያ ሐብሬ፣ ምስል ሓለት ከረም ወመትመላእ መሓዝ ዐንሰባ ዲብ ክጡጥ ወዓያን ማይ እታ ክምሰልሁመ ክጡጥ ጣቀት ወአላት ካህረበት ደረር ክምሰል አጅራ፣ እሊ ህዬ ሰበብ ናይ ዶሉ አትካራም ክዳማት ማይ ጋብእ ክምሰል ሀላ አትአመረ። ዓያን ማይ ላቱ ዐወሊ ዲብ ምግብ መሓዝ ዐንሰባ ሰበት ሀላ፣ እብ ቦጣት ለትትሀየብ ክድመት መባጥረት ክም ህሌት እንዴ ሐበረ ሻብ አብርሃ፣ ለክድመት እት ሸፋግ ወክድ ክም ተአነብት እግል ልግባእ ለአሰኑ ክምሰል ሀለው ሸርሐ። ሓይሳም መተቅብለትና ሐቆ እላ መተዓደይት ሙሲቀት ሐጫር ህዬ አኽባር ካርጅ። ቅብለት ኮርያ ዲብ ዮም 9 ዩልዮ ሓምሳይት ናይ መሳፈት ሐጫር ጀርበ ባሊስቲክ ሚሳይል ክምሰል ወዴት ግብለት ኮርያ አትአመረት። እሊ ዲብ ቀበት ክልኤ ሳምን ለገብአ ሐምስ ጀርቤ ቀዋኒን ምጅልስ አምን መነዘመት ምጅልስ ቅራን ለከይድ ክምሰልቱ ለሸርሐት ግብለት ኮርያ፣ ጨቀጥ እግል ልግበእ እታመ ሊካ ቅድምት ህሌት። ምናተ ሐቆለ ጀርቤ ምን ሜርሓይ ቅብለት ኮርያ ኪም ጆንግ ኡን እህምየት ለባ ልእከት ክቱብ ክምሰል ትከበታ ለሐበረ ርኢስ ዶናልድ ትራምፕ ናይ አሜሪካ፣ እሊ ጀርቤታት እሊ ሕስር ክምሰል ኢለሀይቡ ሻርሕ ሀላ። ርኢስ ትራምፕ ለልእከት ሐቆለ ትከበታ ምስል ርኢስ ኪም ጆንግ ኡን ራብዓይ ህድግ እግል ሊደ ክምሰል ቀድርመ አተመረ። ካትብ ውዛረት ድፋዕ አሜሪካ ማርክ ኢስፐር፣ ዐዱ ቅብለት ኮርያ ትወድዩ ለህሌት ናይ መሳፈት ሐጫር ጀርቤታት ሚሳይል እንደ ዐቤት ክምሰል ኢትርእዩ እንደ ሐበረ፣ ህድግ እግል ልክራዕ ክምሰል ኢቀድር ዲብ ዮም 8 ኦጎስት ክምሰል ሐበረ ልትፈቀድ። ቅብለት ኮርያ ለጀርቤታት እግለ አሜሪካ ወግብለት ኮርያ ወድያሁ ለህለያ ተድሪብ ዐስከሪ ናይ ሕበር ለልትቃወም ክምሰልቱ ቱ ለትሸርሕ። ክልኤ ደውለት ፈጅር 11 ኦጎስት ክም ለአነብት ለትሸርሐ ተድሪብ ዐስከሪ እግል ሊደያ በርናምጅ ክምሰል በን ልትሸረሕ ሰበት ሀላ፣ ቅብለት ኮርያ አዜማ ጀርበ እግል ቲደ ክምሰል ቀድር ልትአመር። እሊ ሐዲስ ሐረካት ዐስከርየት ለዲብ ደረጀት ሰኔት ለህሌት ሓለት ሽብህ ጀዚረት ኮርያ እግል ኢልእዘ ፈርሀት ክምሰል ህሌትመ ልትሸረሕ። ህንድ ወፓኪስታን ዲብ ቀድየት ካሽሚር ምን ምስዳር በይን እግል ልትጀመላ ቻይና ትላኬት። ቻይና እሊ ሊካ ለቀደመት ወዚር ካርጅየት ዋንግ ዩ፣ እብ ሰበት ለቀድየት ማለ 9 ኦጎስት ምስል ናይ ፓኪስታን ተንጀሆ ዲብ መዲነት ቤጂን እተ ወደየ ህድግ ቱ። ወዚር ዋንግ ዩ ለትከለቀ ቴለል ህንድ ወፓኪስታን ሌጣ እንዴ ኢገብእ፣ ለመንጠቀት እብ ዓመት እታ ተእሲር ለቡ ክምሰልቱ እንደ ሸርሐ፣ እብ ህድግ እግል ልትባላሕ ክምሰል ወጅብመ አፍሀመ። ምስል ክልኤ ደውለት ዕላቀት ዲፕሎማስየት ሰኔት ወእቅትሳድ ለባ ቻይና፣ እብ ቀድየት አቅሊም ካሽሚር ፍንጌህን ለመጽእ መሻክል ተእሲር እግል ሊደ እተ ክምሰል ቀድር ለባካት ምን ቅሩብ ለደሉ መተቅብለትመ አሸርሖ። ህንድ ለእሉ ተአትመቃርሕ ክፋል አቅሊም ካሽሚር ህዩብ ለጸንሐ ሐቆ እዳረት ኖስ ለለህይብ ቃኑን ደስቱር ሐቆ ለአብጠረቱ፣ ፍንጌህን ለጸንሐ መሻክል እግል ልትኬለም ክምሰል ቀድራ ልትአመር። እባ ምስዳር ለትቀጸበት ፓኪስታን ምስል ህንድ ለጸንሐት እግለ ዕላቀት ዲፕሎማስየት ደረጀታ እግል ትደሀር ክምሰል ቀረረትመ ልትፈቀድ። እትለን ሰለስ አምዕል ዲብ ምፍጋር ጸሓይ ሚያንማር እበ ሳደፈት ብቆት ወሓይዝ ወሀረአት አርድ ምን ልውሕዱ 22 ነፈር ሞተው። እበ ብቆት ለጠቢዐት ዝያድ 100 ምክራዮም ዱሊት ክም ይህሌት ልትሀደግ ሰበት ሀላ፣ ብዝሔ ለማይታመ እግል ልወስክ ክምሰል ቀድር ልትሐበር። እምበል እሊ፣ እበ ብቆት ዲብ ብንየት ተሕትየት እብ ዓመት አብያት ሰከን ህዬ እብ ፍንቲት ደማር ክምሰል ጀሬት፣ እብ ሰበቡ ህዬ ዐስሮታት አላፍ ክምሰል ትሸዕተረውመ ተቃሪር ለዐድ ለሐብር። እሊ ክእነ ዲብ እንቱ፣ ሞጅ ወሰረፋሪፍ ለኪማ፣ ዮም 10 ኦጎስት ዲብ ምፍጋር ጸሓይ ግብለት ቻይና ዝያረት እንደ ወዳ፣ ዲብ ዮም 10 ኦጎስት ዲብ እንክር ምፍጋር ጸሓይ ቻይና እንደ በጽሐ ከሳር እግል ሊደ አንበታ። እበ ብቆት ለጠቢዐት ዝያድ 1700 ሰፈርያት ክምሰል ተዓንቀፋ፣ ዲብ ገሌ ድዋራትመ ወራታት እጅትማዕየት ክምሰል በጥራመ ትሸረሐ። እብ ሰበብ ለአስክ እላ ኢትሀወና ለሀላ ሞጅ ወሰረፋሪፍ፣ ሐድ ኦሮት ሚልዮን ነፈር ምን አብያቶም ክምሰል ሸዕተረውመ ተቃሪር እት ለሐብር፣ ከሳር እንሳንየት እግል ኢልሰብብ ፈርሀት ክምሰል ህሌትመ ልትአመር። ቀደም እላ ናይ ተሕዚር ልእከት ለሓለፈት ቻይና፣ አረይ እግል ትስዴ አላፍ ሸቃለ አትፈረረት ክምሰል ህሌት ልትሐበር። ሞጅ ወሰረፋሪፍ ለኪማ፣ እትላ ሰነት ዲባ ባካት ምነ ሳደፈት ብቆት ጠቢዐት ለትደቀበት እግል ትግባእ ክምሰል ቀድርመ ልትሐበር ሀላ። ሒሳም መተቅብለትና አኽባር ዲብ እላ ታምም ሀላ፣ ምስላ ታርፍ ለሀላ በራምጃትና ነሐድገኩም።